እት አብያትኩም እንዴ ትገሴኩም፣ ተለቪዝዮን ኤረትርያ ትታብዕ ለህሌኩም ሓይሳም ወሓይሳት መጣበላትና፣ አሰላሙ ዐለይኩም። ምን እሊ እንዴ አትሌና፣ እግል ዮም ምሴት ዱሉይ ለህለ አክባር እንቀድም እግልኩም። አክባር ለቀርእ እግልኩም መሐመድ ጅመ መሐመድ ዑመር አና። ከሰልፍ ለዐባይ ርእሱ። እት ዐድ ወካርጅ ለነብሮ ኤረትርዪን ለአጽደቀው ሰንዱቅ መዳፍዐት ኮቪድ 19 ለአተላሉ ህለው። ሸዐብ አቅሊም ጋሽ ባርካ ሕማም ኮቪድ 19 እግል ልጠወን ሰዳይት ሕጉዛም ወዴ። እት አቅሊም ዐንሰበ ለፈግረ መምሬሕ ዲብ ፈዓልየቱ ልትርኤ ለሀለ ሀመል እግል ሰይሖት ጅህድ ልትደቀብ ህለ። እብ ደረጀት ዐለም ዲብ ኮሮና ቫይረስ ለትጸበጠው 2 ሚልዮን ለሞተው ህዬ ዝያድ 137 በጽሐው። እብ ገሽለት ኮሮና ቫይረስ ዐውል ፒትሮል እግል በርሚል ሐድ 20 ዶላር በጽሐ። ስልሓም ሚሊሻ መትቃወመት ሊብያ ዲብ ዓሲመት ለዐድ ለክፍ ሚሳይላት ወሰዋሪክ ወደው። እት ዐድ ወካርጅ ለነብሮ ኤረትርዪን እብ መትነዛሞም፣ እብ መአሰሳቶም፣ ዓይላቶም ወአፍራድ ለአንበተው ተበረዓት እግል ረዘቆ ሰንዱቅ መዳፍዐት ኮቪድ 19 ለአተላሌ ክምሰል ሀላ ተቃሪር ውዛረት ዓፍየት ለአፍህም። እብሊ አሳስ ሸቃለ ሸሪከት ብናእ ወዐማር በሐር ቀያሕ 1 ሚልዮን ናቅፋ፣ መሕበር ሸባባት ወደረሰ ኤረትርየ 202,083 ናቅፋ፣ በዐል ፍንድቅ ቦሎኛ 200,000 ናቅፋ፣ መሕበር ሰይድልይን ኤረትርየ 120,000 ናቅፋ፣ መሕበር አሳሲ ሸቃለ ሸሪከት ሐጺን ወዕጨይ ሰምበል 100,000 ናቅፋ፣ ክልኤ አሐዋት እብ ስሜት ዓይለተን ዛህራ ጣፋ ወሪሻን 100,000 ናቅፋ፣ መድረሰት ረይንቦው 50,000 ናቅፋ፣ ውዛረት ድፋዕ ሀይአት እምዳድ 4,000 ናቅፋ፣ መሕበር አፍረዮት ሐሊብ 10,000 ናቅፋ፣ መሕበር ተዓውን ሳትረብሄ 50,000 ናቅፋ ትበርዐው። ሕድ እበ ሸቢህ ስካን መዲነት አቁርደት 87,210 ናቅፋ፣ መአሰሰት ክራይ መካይን ፎንታና 20,000 ናቅፋ፣ መአሰሰት ዚበ ሐምለ ወፈዋኪህ ባካ ሱግ ከዕሌ 50,000 ናቅፋ፣ መጥሐን ሸጣ ወቀመማት 50,000 ናቅፋ፣ መሕበር ትጃር ስጋ 50,000 ናቅፋ፣ መፍርየት ሐሊብ ዐደርዴ 10,000 ናቅፋ፣ ጃጌ አፍረዮት ሐሊብ አቁርደት 10,000 ናቅፋ፣ መሕበር ተዓውን አንፋር መክተብ ዓም ኦዲተር 10,000 ናቅፋ፣ ሜልካይ ፍንዱቅ ከርቱም 10,000 ናቅፋ፣ ሃይድሮ ኮንስትራክሽን 10,000 ናቅፋ፣ ሐለዋኒ ገብረትንሳኤ 10,000 ናቅፋ፣ ኢንጥራ ማይንግ 7,500 ናቅፋ፣ ፍንዱቅ ቀሓይቶ 5,000 ናቅፋ፣ መስነዕ ላቺ ገብረ ብርሃን ወልደ መንቀርዮስ 5,000 ናቅፋ፣ መአሰሰት ዐፍሽ ቤት ዘወልዲ ወልደስላሴ 5,000 ናቅፋ ትበርዐው። እምበሊ ዲብ መዳይን አስመራ፣ ዐሰብ ወዐዲ ቀይሕ ለነብሮ ብዝሓም መዋጥኒን እብ ዓመት ሐድ 204,000 ናቅፋ እግል መዳፍዐት ኮቪድ 19 ዲብ ባንከት ወጠንየት ዲብ በትከሰተ ሕሳብ አተው። እብ ጀህት ብዕደት ስካን ስቶክሆልም ሽዌደን ላቶም አሰይድ ሳሙኤል በየኔ ወአሰይዳ ገነት አረጋይ ዲብ ሰምበል እብ አብያት ቦንድ ዲበ ልትአመር ባካት ለህሌት ቤቶም እተ እጁራም ለህለው ሰለስ ዓይለት ገሽለት ቫይረስ ኮሮና ምን ዐድ እስክ ትሰርት እምበል ክራይ እግል ልጽንሖ ክምሰል ሰምሐው እግሎም ተአመረ። ዲብ አሜሪካ ለነብሮ ኤረትርዪን እግል ጋብሆት ገሽለት ቫይረስ ኮሮና ዲብ ኤረትርያ ዲበ ሀድገው እቱ እጅትማዓት ቴሌ ኮንፈረንስ መሻክል ገሽለት እግል ራቀቦት እብ ሕኩመት ወሸዐብ ገብእ ለህለ ጅህድ እግል ልሳንዶ ዲብ ረአስለ ዲበ ሐልፈት ሳምን ለወደው ሻፍግ ወለለአደምዕ ተበረዓት እት ቀበት ሐቴ ሳምን 1,105,700 ዶላር ትበርዐው። እብ ተውሳክ ብዝሓም ምነ ዲብ እሊ ቴሌኮንፈረንስ ለሻረከው ኤሪትሪን፣ ዲብ ኤሪትርያ ለሀለ አብያቶም ዲብ እንዴ ትካረው ነብሮ ለህለው ሰዳይት እግል ልግበእ እግሎም ለብቆት እንዴ ትገልጸጸት፣ ዲብ ሽቅልና አዋይን ዓዲ እስክ ነአቀብል፣ ተናዙላት ደፍዕየት ክራይ እግል ሊደው ክምሰል ቀረረው ተአምረ። ዲበ ሐልፈት ሳምን ሽሩጣት መሕበራይ መትራያም እግል ለአትምሞ ዲበ ገአ እሊ ለመስል ናይ ቴሌኮንፈረንስ ለገብአ እጅትማዕ ሸዐብ፣ እግል መዳፍዐት ገሽለት ኮሮና ቫይረስ 2,753,555 ዶላር ብርዓም ክምሰል ዐለው ልትፈቀድ። እሊ ክእኒ ዲብ እንቱ፣ ኤሪትሪን ስካን እስራኤል እብ ጀህቶም ዲበ ወደው ተበረዓት፣ ዲብ ቀበት አምዒላት 883,000 ሼከል ዕምለት እስራኤል፣ በህለት 252,000 ዶላር አሜሪክ ትበርዐው። እት ቀጠር ለነብሮ ኤሪትሪን እብ ጀህቶም 88,880 ሪያል ክምሰል ትበርዐው ሰፋረት ኤሪትሪያ ተአመረት። ለተሀየበ ማል 21,000 ሪያል እብ እንቅር መሕበር ወጠን አዋልድ አንሳት ኤረትርያ፣ 21,900 ሪያል እብ ጃልየት፣ 5,000 ሪያል እብ አንፋር ሰፋረት፣ ሐድ 41,000 ሪያል ህዬ ዲብ በዐድ ለነብሮ አፍራድ ለትበረዐወ ማል ቱ። ሸዕብ አቅሊም ጋሽ በርከ፣ ሕማም ኮቪድ 19 እግል ልትሀወን እተ ክምስሌመ ዲብ ባካቱ ለነብሮ ሕጉዛም እግል ልስዴ ናይ ማል ወመዋድ ተበረዓት ለአተላሌ ህላ። አስክ እለ እበ በጽሐተነ አው ባጽሐትነ ለህሌት ሐብሬ፣ ሰማን መዲነት ስነይ እብ ዓመት 342,850 ናቅፋ፣ መሕበር መፍርየት ሐምለ ወፈዋኪ ምዴርየት ስነይ 150,000 ናቅፋ፣ መሕበር መካይን ዐባይ መዲነት ስነይ 50,000 ናቅፋ፣ ሰቦጣት መዲነት ስነይ 14,000 ናቅፋ፣ መሕበር ሎሪ ምዴርየት ስነይ 10,000 ናቅፋ፣ እብ ዓመት 566,850 ናቅፋ ልትበረዕ ዲብ ሀለው፣ በዐል መስነዕ ሊሊ ህዬ ሐምስ በርሚል በርዐ። እሊ ዲብ መሰል ሸዐብ 12 እዳራት ደዋይሕ ምዴርየት ሀይኮተ ሰብ ጀራዲን አለቡ፣ ወዲብ ምዴርየት ሀይኮተ ዲብ ወራታት ትጃረት ለሸቁ መዋጥኒን እብ ዓመት 118,680 ናቅፋ፣ ዲብ ሰንዱቅ ዳፍዖት ኮሮና ቫይረስ ለአተ ዲብ ሀላ፣ 272 ረአስ ምን ዐጣል ህዬ እግል ውዛረት ዓፍየት ክም ሰለመው ወኪል ኤሬና ሐበረ። እት ምዴርየት ድጌ ህዬ፣ ሸዐብ ለቀደም እለ እብ መሕበር ወመፍርየት ሐምለ ወፈዋኪህ ለአንበተ ተበረዓት እንዴ አተለው፣ ስካን እዳረት ደዋይሕ ሐሻኪቶ፣ ሙገራይብ 50,000 ናቅፋ፣ ስካን እዳረት ደዋይሕ ፍምቦል አርበዕ ረአስ ምን አጣል፣ ስካን እዳረት ደዋይሕ ኪር አርበዕ ረአስ ምን አጣል፣ ስካን እዳረት ደዋይሕ ጅሜል 20 ረአስ ምን አጣል፣ ስካን እዳረት ደዋይሕ ሀዋሸይት 30 ረአስ ምን አጣል፣ ስካን እዳረት ደዋይሕ ለኮች 30 ረአስ ምን አጣል ልትበረዖ ዲብ ሀለው፣ ምን ስካን ሐሻኪቶ ላቱ መዋጥን እግል ስካን ሕጉዛም አላት ነዳፈት ክምሰል ሀባ ምን እዳረት ለምዴርየት ለትረከበት ሐብሬ ተአፍህም። እብ ጀህት ብዕደት ስካን እዳረት ደዋይሕ ብሹካ ምዴርየት ሻምበቆ 50 ኩንታል እክል እንዴ አፍገረው እግል ሕጉዛም ክምሰል ሀበው ለናይለ ሰዳይት በርናምጅ እግል አተላሌ ክምሰልቱ አትአመረው። ስካን ሽቢህ መዲነት ቶኮምቢያ ምዴርየት ጋሽ ለዓል እብ ጀህቶም 30,000 ናቅፋ ወ15 ኩንታል እግል ሕጉዛም ልትበረዖ ዲብ ሀለው እግል ረዘቆት ሰንዱቅ ዳፍዖት ኮሮና ቫይረስ ህዬ 50,000 ናቅፋ ትበረዐው። ለገብአ ተበረዓት ምን ሸዐብ ሽቢህ መዲነት ቶኮምቢያ፣ መሕበር ሰብ ጀራዲን ቶኮምቢያ ወተውዜዕ ቢራ ቶኮምቢያ ለተሀየበ ክምሰልቱ ለወራት ለለአትመቃርሖ ልጅነት ሐብረው። ዲብ አቅሊም ዐንሰበ፣ ሕካም ኮሮና ቫይረስ እግል ልትሀወን እብ ሕኩመት ለፈግረ መምሬሕ ዲብ ፈዓልየቱ ልትርኤ ለሀለ ሀመሌ ወኪደት እግል ልሰያሕ ለገብእ ጅህድ ዲብ ልትደቀብ መጽእ ህለ። ሓለት ፈዓልየት ለመምሬሕ እግል ልታብዖ ዲብ ዮም 14 ወ15 አብሪል ዲብ ምዴርያት ገለብ፣ ዐድ ተክሌዛን፣ ዔለ በርዕድ ጀውለት ለወደው ወካይል ኤሬና ክምስል ፍገሪትለ እብ ዔማታት አክባር ዐድነ ልትቀደም ለሀላ ለሰይሕ አክባር ሰኔ ክምሰል ሀላ ሸርሐው። እት ምዴርየት ገለብ እዳረት ደዋዬሕ ፍለዳርብ፣ አይባባ፣ ቤልታ፣ ሽቢህ መዲነት ገለብ፣ ፈዛዐት ሙጅተማዕ እግል ትዕቤ፣ እብ ፖስተራት ወመክሮፎናት አትፋዝዖት ገብእ ክምሰል ሀላ፣ ሐረከት እብ እጃዘት ለከስሶም ጀሃት ሌጠ ክምሰል ገብእ ተአመረ። እሊ ክእኒ ዲብ እንቱ፣ ሽሩጣት መሕበራይ መትራያም ዲብ ኢአትመመው ወዐውል ለወሰከው መአሰሳት ምስዳር ትትነሰእ ክምሰል ህሌት ወኪል ኤሬና ሐበረ። እት ምዴርየት ዐድ ተክሌዛን፣ ሽቢህ መዲነት ዐድ ተክሌዛን እተ ክምሰልሁመ እዳረት ደዋይሕ ደቀምሐሬ ወጎላጉል ህዬ ለመምሬሕ መብዝሑ ዲብ ፍዕል ምንመ ልውዕል፣ ዲብ ገሌ ለልትርኤ ተጀምዕ ላኪን መራቀበት ክምሰል ለአትሐዝዮ ሸርሐ። እት ምዴርየት ዔለ በርዕድ እዳረት ደዋይሕ ሽቢህ መዲነት ኤደን እበ ገብእ ለሀላ ናይ መራቀበት ወራታት፣ ለመምሬሕ ለኬደው 19 አካናት ስተይ፣ 12 መአሰሳት ሓጃት እስትህላክ ወብዝሓም አፍራድ ቅራመት ክምሰል ገአት ዲቦም እዳረት ሽቢህ መዲነት ኤደን ሐበረት። እግል ክርዐት ገሽለት ኮሮና ቫይረስ ለፈግረ መምሬሕ ዲብ መናበረት ሸዐብ ካልቆ ለሀላ ተእሲር እግል ልቅለል ዲብ መዲነት ከረን እዳረት ደዋይሕ 5 ወ3 እግል 111 ዓኢላት ጉድዓት ሰዳይት መዋድ ገብአ። እት እዳረት ደዋይሕ 5 ዞን 5 ለነብሮ ሰብ ምራድ ሸባባት እበ ነስአወ መባደረት 17,404 ናቅፋ ምን ሸዐብ እንዴ አትፋገረው፣ እክል፣ ስከር፣ አላት ነዳፈት ለከምክመ ሓጃት አሳሲ እግል 51 ዓኢላት ሀበው። እዳረት ደዋይሕ 3 ገዘ ባንዳ ለነብሮ ሰብ ማል ህዬ፣ ናይ ዜድ፣ ዐደስ፣ እክል ወአላት ነዳፈት ሰዳይት ክምሰል ወደው ወኪል ኤሬና ሐበራ። እሊ ክእኒ ዲብ እንቱ፣ በዐል ፍርም ኤስቲ አክሊሉ ተሌ፣ ክል ምዕል 6000 ዔሸት አው ባነት ዲብ ስስ እዳራት ደዋይሕ መዲነት ከረን እግል ለሀብ ወጉድዓም እግል ልስዴ እግል ልትበረዕ ክምሰልቱ አትአመረ። ሰዳይት ወመዓወነት ሕድ ዕላመት ዓዳት ወህውየት ኤረትርዪን ክምሰልቱ ለሐበረው መስኡሊን እዳራት ደዋይሕ 3 አሰይዳ ሰናይት አምባፍራሽ፣ እትሊ ወክድ ስዱድ ናይ መዳፍዐት ኮቪድ 19 ኩሉ መዋጥን አሰር እሎም እግል ልትሌ ትፋኔት። ሓይሳም ወሓይሳት መታብላትነ፣ ለእግሉ ታብዕ ዐልኩም አክባር ዐድ ቱ፣ ሐቆ እለ ሐጫር መትዐደይት ዲብ አክባር ካርጅ መታብዐትኩም እንስኤ። እብ ደረጀት እዲነ እብ ኮሮና ቫይረስ ለትጸበጠው 2,100,000 ለሞተው ህዬ ዝያድ 137,000 ክምሰል በጽሐ ተቃሪር ዓፍየት ሐበረው። ለትወቀለ ቅያስ ሞት ወሕማም ስጅልት ለህሌት አሜሪካ፣ ማለ 15 አብሪል ሐድ 2500 ነፈር ሰበት ሞተው እታ፣ ዲብ በዐድ ክልኤ አምዕል አሰር ሕድ ለትወቀለት ሞት ስጅልት እተ ህሌት። እብ አሳስ ተቅሪር መነዘመት ዓፍየት እዲነ፣ ብዝሔ ለማይቲን ዲብ አሜሪካ ዲብ ዝያድ 33,000 ወብዝሔ ለሐመው ህዬ ዝያድ 644,000 ክምሰል በጽሐ ተአመረ። እት ፈረንሳ እሊ እበ ሸቢህ ምንመ ሀላ፣ ዲብ ዮም 15 አብሪል ዝያድ 1500 ነፈር እብ ኮቪድ 19 ሰበት ሞተው፣ ብዝሔ ዓም ናይለ ሞተው 17,000፣ ብዝሔ ለሐመው ህዬ ዝያድ 147,000 ሰበት በጽሐ። ለዐድ ዲበ ዲብ ኢጣልያ ወእስጳንያ ለሰጀለት ከሳር እንሳንየት እግል ኢትብጻሕ ትፈርህ ህሌት። ዲብ እስጳንያ ወኢጣልያ ዲብ ሐልፈ 24 ሰዓት ሐድ 600 ነፈር ክምሰል ሞተው ተቃሪር ዓፍየት ለድወል ዲብ ለሐብሮ፣ እሊ ዕልብ እሊ ለገሽለት እብ መለሀያ ተህጎገ ክምሰል ህሌት ልትሀየብ ለሀላ ሸሬሕ ለለአይድ ክምሰል ቱ ለአፍህም። ዲብ እስጳንያ እብ ኮሮና ቫይረስ ለጸበጠው ዝያድ 180,000 ብዝሔ ለሞተው ህዬ ሐድ 19,000፣ ዲብ ኢጣልያ ብዝሔ ለሐመው ዝያድ 165,000 ብዝሔ ለሞተው ህዬ ዝያድ 21,000 ባጽሕ ህላ። እሊ ክንዲ እንቱ፣ ዲብ ቻይና ምን ድወል ብዕድ ዲብ አቅበለው መዋጥኒን ልትረኤ ለሀላ ዐደዮ ሐዲስ ነቀስ ዲ ሀላ፣ ዲብ በዐድ ለሀላ ክምሰል ዜደው ተቃሪር ዓፍየት ዲብ ዮም 15 አብሪል ሐብረው። እብ ዓመት ዲብ በዐድ ዝያድ 82,000 እብ ኮሮና ቫይረስ ለሐመው ዲብ ሀለው፣ ሐድ 3500 ህዬ ሞተው። እብ ጀህት ብዕደት ሕኩመት ስዌስራ፣ ገሽለት ኮሮና ቫይረስ እግል ትራቅብ ለፈግረ መምሬሕ እግል ለአተላሌ ወመንዕ ሐረከት እግል ልክፈፍ፣ ዲብ ሰለስ መርሐለት ለትካፈለ ምስዳር እግል ትንሳእ ትከድም ክምሰል ህሌት አትአመረት። እብ ሰበብ ገሽለት ሕማም ኮሮና ቫይረስ፣ ዕዳገ ዐለም ሰበት በጥራ ዐውል ፒትሮል እግል በርሚል ሐድ 20 ዶላር ክምሰል ከረ ለትሐበረ ህለ። እብሊ ርክስ ዐውል ዲብ ቀበት 20 ሰነት ምን ለትረአ ዐውል ረኪስ ለትዳህረ ሰበት ቱ፣ ዲብ ረአስ መፍርየት ፔትሮል ላተን ድወል ሸቀላት ካልቅ ህለ። እብ ተስዲር ፔትሮል ዲብ አውለይት ደረጀት ለትሰረዕ ስዑድየ፣ እቅትሳደ እግል ለሐሶሴ፣ ፈርያት እግል ትወስክ ወዐውልማ ህዬ እግል ተአንቀስ ክምሰልተ ዲብ ሐልፈ ቅሩብ ወክድ እሽርት ምንመ ዐለት፣ አዝመት ምኑ ክምሰል ዐለት ቱ ልሸረሕ ለህለ። እት ቅብላት እሊ፣ እትሓድ መፍርየት ወመዝብየት ፔትሮል ኦፔክ፣ ቅያስ ፈርያተን እብ 10 ሚልዮን በርሚል ዲብ አምዕል እግል ለአንቀሰ ፍሁማት ክምሰል ሀለያ ቱ ልሸረሕ ለህለ። ለድወል እግል ለልትርኤ ለሀላ መትደሃር አው ርክስ ዐውል እግል አሳነዮት ቅያስ ተስዲር እብ 10 ምእታይት እግል ለአንቀሳሁ በርናምጅ ክምሰል በን ለሀድገ። እብ ጀነራል ከሊፋ ሐፍተር ለልትመረሖ መትቃወመት ሊብያ፣ ዲብ ዐሲመት ለዐድ ትሩብሊ ለክፍ ሚሳይላት ወሰዋሪክ ክምሰል ወደው ሸርሐ። ለዲብ ዮም 15 አብሪል ለገአ ለክፍ፣ ዴሽ ሕኩመት ሊብያ ሐንቴላ ሱልሓም ለጸንሐ ገሌ መዳይን ሐንተ መራቀበቶም ክምሰል አተየ ሐቆለ ሸርሐው ቱ፣ እሊ ዘብጥ እሊ ጀረ ለህለ። ወእብሊ ህዬ በሊስ ናዩ እግል ልግባእ ክምሰል ቀድር እብ ሰበት ሓለት ሊብያ አምር ለቦም እንክራ ሸርሖ። እብለ ለክፍ ዲብ ረአስ አርወሐት አዳም እብ ሰበት ለጀሬት ከሳር ለተሀየበ ሐብሬ ምንመ አለቡ፣ ሀደፍ እሊ ለክፍ እብ ሰብ ደሐን ክምሰል ዐለ ሕኩመት ሊብያ ትሸኬ። መትቃወመት ሊብያ እግል መዲነት ትሩብሊ ሐንተ መራቀበቶም እግል ሊደው ምን መአንበት ሰነት 2000 ወእባ ወደው ትሉሉይ ህጁማት እግል ሓለት ሊብያ ሰኒ ኪሉማ ክምሰል ሀላ መተቅብለት ሸርሖ። ሓይሳም ወሓይሳት መተቅብላትና፣ እግል ዮም ዱሉይ ለዐለ አክባር ዲላ ታማ። ሰላመት ንትርኤ።